ሰራዊት ዘአትናቴዎስ። ሰራዊተ መላእክቲሁ፣ ሕረይ፣ ሰራዊተ መላእክቲሁ ለመድኃኔ ዓለም። ሕረይ፣ አሳርፎ ሲሄድ ለመድኃኔ ዓለም ይቀውሙ ቅድሜሁ ለመድኃኔ ዓለም ወይኬልልዎ። ይህንንም ሕረይ፣ ወይኬልልዎ ለመድኃኔ ዓለም ሥጋሁ ጎዳና፣ ሥጋሁ ወደሙ ለመድኃኔ ዓለም በንጻሕ ቅድመ ገጹ ለመድኃኔ ዓለም በአሜነ ዚአሁ ለክርስቶስ ንገኒ። ሰራዊት ዘአትናቴዎስ። ሰራዊተ መላእክቲሁ ለመድኃኔ ዓለም ይቀውሙ ቅድሜሁ ለመድኃኔ ዓለም ወይኬልልዎ ለመድኃኔ ዓለም ሥጋሁ ወደሙ ለመድኃኔ ዓለም ወንጻሕ ቅድመ ገጹ ለመድኃኔ ዓለም በአሜነ ዚአሁ ለክርስቶስ ንገኒ። ይህ ሰራዊት መጀመሪያው ማለትም ሰራዊተ መላእክቲሁ ወይኬልልዎ ወንጻሕ ከሚለው በስተቀር ሌላው እንደ እግዚእ ነው።